ܐܙܚ ܠܡܪܟܢܐ ܕܬܠܬܐ ܕܡܪܟܢܐ ܕܐܘܚܕܢܘܬܐ، ܝܠܗ ܡܪܟܢܐ ܩܢܘܡܝܐ. ܡܪܟܢܐ ܩܢܘܡܝܐ ܐܡܐ ܗܘܝ ܡܘܓܝܫܐ، ܘܠܐ ܡܘܢܫܝ ܠܐܟܐ، ܐܝܟ ܥܦܪܐ، ܝܥܢܝ ܗܘܐ محسوس، ܡܘܓܝܫܐ، ܡܘܚܦܪܐ ܠܗ. ܐܘ ܗܘܝ ܠܐ ܟܝܠܐ، ܐܝܟ ܦܩܘܕܘܬܐ. ܐܘ ܡܨܝܢܬܐ ܝܠܗ ܟܝܠܬܝܗܝ ܐܝܟ ܫܟܝܢܐ. ܐܘ ܥܣܩܐ ܝܠܗ ܟܝܠܬܝܗܝ ܐܝܟ ܐܬܪܝܘܬܐ، الوطنية، ܕܙܥܦܐ ܠܡܗܝܡܢܘܬܐ، ܦܘܠܚܢܐ ܘܙܝܕܬܐ ܕܬܦܪܝܬܐ. ܐܢܐ ܟܠܗ ܝܠܗ، ܐܝܡܢ ܕܐܡܪܚ ܝܠܗ ܡܪܟܢܐ ܩܢܘܡܝܐ، ܕܝܠܗ ܡܘܓܝܫܐ ܘܠܐ ܟܝܠܐ، ܡܨܝܢܬܐ ܝܠܗ ܟܝܠܬܝܗܝ ܐܘ ܥܣܩܐ ܝܠܗ ܟܝܠܬܝܗܝ، ܐܢܐ ܟܠܗ ܝܠܗ ܡܢ ܡܪܟܢܐ ܩܢܘܡܝܐ ܕܐܘܚܕܢܘܬܐ. ܥܡ ܟܠ ܕܐܗܐ ܘܠܐ ܡܢ ܡܦܪܝܬܐ ܕܗܘܠܐ ܬܘܪܣܝܐ ܒܟܡܠܘܬܐ ܡܠܝ ܠܡܚܝܬܐ ܫܟܝܢܐ ܒܘܣܡܝܗܝ. ܐܝ ܘܠܝܬܐ ܝܠܗ ܥܠ ܟܠ ܫܘܠܛܢܐ، ܫܠܝܛܘܬܐ، ܬܕ ܡܘܦܪܐ ܩܡ ܡܦܪܝܬܐ ܕܗܘܠܐ ܬܘܪܣܝܐ ܩܕ ܡܠܝ ܩܐ ܡܚܝܬܐ ܫܟܝܢܐ ܘܒܘܣܡܝܗܝ. ܦܐܫ ܫܩܝܠܐ ܡܬܚܐ ܕܛܘܘܪܐ ܕܐܘܚܕܢܘܬܐ، ܕܐܟܝ ܦܐܫ ܫܩܝܠܐ؟ ܒܟܡܝܘܬܐ ܕܡܕ ܡܥܒܕ ܠܗ ܝܘܡܐܝܬ، ܡܕ ܡܥܒܕ ܠܗ ܝܘܡܐܝܬ ܡܢ ܟܠܘܪܝܬܐ ܕܚܡܝܡܘܬܐ، من السعرات الحرارية ܕܡܥܒܕ ܠܗ ܒܪܢܫܐ. ܘܡܬܚܐ ܙܢܢܝܘܬܐ ܬܘܪܣܝܐ ܝܘܡܝܐ، ܘܡܦܪܝܬܐ ܕبروتينات ܘفيتامينات ܓܘܗ. إذن ܠܐܟܐ، ܐܝܡܢ ܕܐܡܪܚ ܡܐܟ ܬܠܬܐ ܡܢܕܝ ܕܝܠܗ ܐܣܝܪܐ ܓܘ ܬܘܪܣܝܐ ܕܒܪܢܫܐ، ܦܦܐܫ ܫܩܝܠܐ ܡܬܚܐ ܛܘܘܪܐ ܕܐܘܚܕܢܘܬܐ ܟܠ ܕܐܢܝ ܡܢܕܝܢ̈ܐ. ܟܡܝܘܬܐ ܕܡܥܒܕ ܠܗ ܒܪܢܫܐ ܝܘܡܐܝܬ ܡܢ ܟܠܘܪܝܬܐ ܕܚܡܝܡܘܬܐ، ܡܐ ܝܠܗ ܙܢܢܝܘܬܐ ܬܘܪܣܝܐ ܝܘܡܝܬܐ، ܘܡܐ ܝܠܗ ܡܦܪܝܬܐ ܕܐܟܝ ܟܡܐ ܝܠܗ ܗܘܝܐ بروتينات ܓܘ ܡܐܟܘܠܬܐ ܕܝܗ ܘفيتامينات. ܐܘܚܕܢܘܬܐ ܕܡܠܐ ܝܠܗ ܬܘܪܣܝܐ، ܝܬܐܝܬ ܝܠܗ ܡܢ ܐܘܚܕܢܘܬܐ ܚܝܠܢܐ ܦܘܚܡܐ. ܐܘܚܕܢܘܬܐ ܕܡܠܐ ܝܠܗ ܬܘܪܣܝܐ ܕܝܗ، ܝܬܐܝܬ، اللي ܕܐܡܪܝ ܠܗ اكتفاء ذاتي، ܦܝܫܝ ܚܘܫܒܢܐ ܡܢ ܐܘܚܕܢܘܬܐ ܚܝܠܢܐ ܦܘܚܡܐ، ܡܢ ܐܘܚܕܢܘܬܐ ܕܐܠܨܝ ܡܥܠܢܘܬܐ. ܐܢܝ ܕܥܒܕܝ استيراد ܡܥܠܢܘܬܐ، ܝܥܢܝ ܐܘ ܣܘܟܪ ܕܝܗ ܝܠܗ، ܠܝܬ ܠܗ ܡܨܝܬܐ ܩܐ ܡܚܝܬܐ ܫܟܝܢܐ ܕܝܗ، ܘܠܐ ܡܦܪܝ ܪܒܐ، ܐܘ ܠܝܬ ܠܗ ܡܨܝܬܐ ܩܐ ܡܦܪܝ ܬܘܪܣܝܐ ܩܐ ܫܟܝܢܐ ܕܝܗ. ܦܪܝܬܐ ܕܟܬܐ ܚܦܪܝܐ ܓܘ ܐܘܚܕܢܘܬܐ ܐܝܬ ܠܗ ܡܥܒܕܢܘܬܐ ܥܠ ܚܝܠܐ. ܐܠܐ ܘܠܐ ܫܚܡܠܬܐ ܕܐܢܐ ܟܬܐ ܐܬܪܢܐܝܬ. ܐܝܟ ܕܝܠܗ ܟܢܘܬܐ ܓܘ ܥܝܪܩ، ܕܩܡ ܠܗ ܡܡܬܝܢܘܬܐ ܕܢܦܛܐ، ܩܡ ܕܥܒܕ ܡܡܬܝܢܘܬܐ ܕܢܦܛܐ ܝܗܘܐ ܒܝܕ ܫܘܬܦܝܬ̈ܐ ܢܘܟܪܝܐ. ܐܡܪ ܠܐܟܐ، ܐܘܪܚܐ ܕܦܝܫܢ ܫܚܡܠܐ ܐܘܪܚܐ ܕܫܘܬܦܝܬ̈ܐ ܢܘܟܪܝܐ. ܦܝܫܐ ܗܘܐ ܚܙܝܬܐ ܕܡܨܝܬܐ ܕܐܘܚܕܢܘܬܐ ܥܠ ܬܪܨܐ ܣܪܬܐ ܝܠܗ ܒܗܘܝܬܐ ܕܗܘܠܐ ܩܕܡܝܐ. ܐܠܐ ܠܐ ܒܣ ܐܝܬܘܬܐ، ܠܐ ܒܠܚܘܕ ܐܝܬܘܬܐ ܕܟܬܐ ܚܦܪܝܐ ܓܘ ܐܘܚܕܢܘܬܐ، ܝܥܢܝ ܦܝܫܐ ܡܚܘܫܒܢܬܐ ܐܝܬ ܡܥܒܕܢܘܬܐ ܥܠ ܚܝܠܐ ܕܝܗ، ܐܠܐ ܫܚܡܠܬܐ ܕܝܗ ܡܢ ܓܒ ܐܬܪܐ، ܫܠܝܛܘܬܐ ܕܐܬܪܐ. ܐܗܝ ܦܝܫܐ ܡܚܘܫܒܢܬܐ ܝܠܗ ܡܢ ܐܬܪ̈ܘܬܐ ܝܥܢܝ ܚܝܠܢ̈ܐ ܓܘ ܥܒܕܐ ܫܚܡܠܬܐ ܥܠ ܡܒܘܥܐ ܕܝܗ ܐܬܪܝܐ. ܦܝܫܐ ܝܠܗ ܚܙܝܬܐ ܕܡܨܝܬܐ ܕܐܘܚܕܢܘܬܐ ܥܠ ܬܪܨܐ ܣܪܬܐ ܝܠܗ ܒܗܘܝܬܐ ܕܗܘܠܐ ܩܕܡܝܐ. ܐܘܚܕܢܘܬܐ ܕܒܪܝ ܓܘ ܨܢܥܬܐ ܒܥܝܐ ܝܠܗ ܗܘܠܐ ܩܕܡܝܐ، ܗܘܠܐ ܩܕܡܝܐ ܕܝܠܗ ܣܢܝܩܐ ܨܢܥܝܬ̈ܐ ܚܠܝܦ̈ܐ. ܬܦܪܝܬܐ ܨܢܥܬܢܝܬܐ، ܦܪܝܫܐܝܬ ܨܢܥܝܬ̈ܐ ܝܩܘܪ̈ܐ، ܠܐܟܐ، ܝܠܗ ܡܢ ܐܢܢܩܝܬܐ ܕܘܠܐ ܦܪܝܬܝ ܕܩܝܡ ܐܘܚܕܢܘܬܐ ܘܐܡܢܐ ܚܝܠܢܬܐ. ܩܕ ܬܘܝܐ ܐܘܚܕܢܘܬܐ، ܝܥܢܝ ܐܝܬܘܬܐ ܕܝܗ ܘوجود ܕܝܗ ܘܚܝܠܐ ܕܝܗ ܘܐܡܢܐ، ܘܠܐ ܡܢܗ ܘܬܦܪܝܬܐ ܕܚܕܟܡܐ ܨܢܥܝܬ̈ܐ. ܘܬܘܬܝ ܗܘܠܐ ܩܕܡܝܐ. ܦܪܝܫܐܝܬ ܗܘܝ ܨܢܥܝܬ̈ܐ ܝܩܘܪ̈ܐ ܕܐܡܪܝ ܠܗ صناعات ثقيلة. ܩܡ ܣܒܒ ܐܢܐ ܨܢܥܝܬ̈ܐ، ܐܢܝ ܡܦܪܝ ܡܣܢ ܩܐ ܐܠܝܗܝ ܡܢ ܡܐܢ̈ܐ، ܬܘܩܢ̈ܐ، ܡܣܬܪܢܘܬܐ ܘܡܟܝܢ̈ܐ. ܝܥܢܝ آلات، معدات، ܘܕܝܠܗ ܕܡܣܬܪܢܘܬܐ ܕܐܘܚܕܢܘܬܐ، ܘܡܟܝܢ̈ܐ ܓܘ مصنع ܘܡܥܡܠ̈ܐ. ܠܐ ܐܠܨܐ ܠܡܥܠܢܘܬܝܗܝ. ܐܘܚܕܢܘܬܐ ܠܐ، ܐܝܐ ܓܪܓ ܐܝܐ ܠܐ ܐܠܨܐ ܠܡܥܠܢܘܬܝܗܝ. ܒܡܨܝܐ ܡܦܩܬܝܗܝ ܠܐܘܚܕܢܘܬ̈ܐ ܐܚܪ̈ܢܐ ܒܐܘܪܚܐ ܕܬܪܨܬܝܗܝ. ܘܩܢܝܐ ܥܠ ܙܘܙ̈ܐ ܢܘܟܪܝܐ ܘܚܝܠܢܐ ܩܢܘܡܝܐ ܐܬܪܢܝܐ ܕܝܗ. ܒܕܡ ܐܢ ܗܘܬ ܠܗ ܐܘܚܕܢܘܬܐ، ܐܢ ܗܘܬ ܠܗ ܨܢܥܝܬ̈ܐ ܝܩܘܪ̈ܐ، ܡܨܝܐ ܡܬܪܨܐ ܡܐܢ̈ܐ ܬܘܩܢ̈ܐ ܡܫܘܚܠܦ̈ܐ، ܬܨܢܝܬ̈ܐ ܕܝܗ، ܬܐ ܡܣܬܪܢܘܬܐ ܕܬܚܘܡܐ ܕܝܗ ܡܢ ܢܘܟܪ̈ܝܐ، ܡܢ ܕܥܠܕܒܒ̈ܐ. ܘܗܕܟ ܠܐ ܡܠܝܨܐ ܠܡܥܠܢܘܬܐ، ܐܠܐ ܒܕ ܡܦܩܐ ܐܢܝ ܕܐܘܚܕܢܘܬܐ ܡܢ ܕܝܘ ܟܪ̈ܦܬܐ ܕܝܠܗ ܡܬܘܪܨܐ ܠܗܝ ܐܢܝ. ܐܙܚ ܠܡܠܘܐܐ ܐܚܪܢܐ، ܝܠܗ ܬܚܘܒ̈ܐ ܣܝܣܝ̈ܐ ܘܐܬܫܝ. ܐܝܒܢ ܡܝܕܥܚ ܠܗ ܡܐ ܝܠܗܝ ܬܚܘܒ̈ܐ ܣܝܣܝ̈ܐ. ܝܠܗܝ ܚܛܘܛ̈ܐ ܬܚܒܝ ܐܪ̈ܥܬܐ ܡܦܠܚܐ ܓܘ ܐܘܚܕܢܘܬܐ ܡܪܘܬܐ. ܐܢܐ خطوط ܓܘܝܐ ܕܝܗܝ ܐܢܐ خطوط ܬܚܒܝ ܐܪ̈ܥܬܐ، ܘܐܢܐ ܐܪ̈ܥܬܐ ܡܦܠܚܐ ܓܘ ܐܘܚܕܢܘܬܐ ܡܪܘܬܐ، سلطة ܕܝܗ، ܫܥܒܕܠܗܝ ܘܠܫܘܠܛܢܐ ܕܝܗ. ܝܥܢܝ ܕܗܘܐ ܚܕ ܫܘܠܛܢܐ ܕܝܗ، ܘܗܘܐ ܠܗ ܙܕܩܐ ܕܝܬܪܢܬܐ ܡܢܝܗܝ ܘܫܚܡܠܬܝܗܝ. ܗܠܒܬ ܡܢ ܣܒܒ ܐܘܚܕܢܘܬܐ ܝܠܗ ܕܝܠܗ، ܝܥܢܝ ܡܬܘܦܣܢܬܐ ܓܘ ܫܠܝܛܘܬܐ ܕܝܗ، ܡܨܝܐ ܥܒܕܐ ܝܘܬܪܢܐ ܘܫܚܡܠܬܐ ܟܠ ܡܐ ܕܝܠܗ ܐܣܝܪܐ ܓܘܝܐ ܕܬܚܘܒܐ ܕܝܗ. ܐܘܢ ܓܘ ܕܐܗܐ ܓܓܠܐ ܗܠ ܐܟܐ ܡܟܠܚ ܠܗ ܡܝܕܥܬܐ. ܐܘ ܡܙܝܕ ܗܠ ܐܟܐ ܠܐ ܝܠܗ ܟܘ ܡܢܕܝ، ܠܐ ܝܠܗ ܚܕ إشكالية. ܥܒܪ ܡܢ ܓܘ ܕܐܗܐ ܓܓܠܐ ܐܪܥܝܐ، ܝܡܝܐ، ܡܐ ܕܝܬ ܠܥܠ ܡܢܝ ܡܢ ܓܓܠܐ ܐܪܥܝܐ. ܝܥܢܝ ܡܢܕܝ ܕܐܡܪܚ ܐܘܚܕܢܘܬܐ ܚܒܫܐ ܐܪܥܐ ܘܝܡܐ ܘܗܡ ܐܗܐ ܐܪ ܕܝܠܗ ܠܥܠ ܡܢܝܗܝ. ܐܢܐ ܟܠܝܗܝ ܝܠܗ ܬܚܘܬ ܫܘܠܛܢܘܬܐ ܕܐܘܚܕܢܘܬܐ. ܘܒܐܗܐ ܥܒܕܝ ܬܚܘܒ̈ܐ ܣܝܣܝ̈ܐ ܪܒܐ ܫܘܬܦܘܝܬ̈ܐ. ܐܡܪܚ ܒܘܩܪܐ، ܡܐ ܝܠܗ ܫܘܬܦܘܝܬ̈ܐ ܕܥܒܕܝ ܠܗܝ ܬܚܘܒ̈ܐ ܣܝܣܝ̈ܐ؟ ܡܢܕܝ ܩܕܡܝܐ، ܡܦܪܝܬܐ ܕܫܝܢܐ ܘܢܛܘܪܘܬܐ ܡܢ ܣܦܚܝܬ̈ܐ ܘܟܘܫܝܬ̈ܐ ܦܩܥܢܝ̈ܐ. إذن ܠܐܟܐ ܢܛܪܐ، ܡܢܕܝ ܩܕܡܝܐ توفير الأمن، ܘܢܛܪܝ ܠܗܝ ܡܢ ܣܦܚܝܬ̈ܐ ܐܘ اعتداءات ܐܘ غزوات ܕܝܠܗܝ ܐܬܝ ܡܢ ܢܘܟܪ̈ܝܐ. ܕܬܪܝ، ܢܛܪܬܐ ܕܡܦܪܝܢܘܬܐ ܩܢܘܡܝܬܐ، حماية الإنتاج الاقتصادي. ܐܦ ܬܚܘܒܐ ܣܝܣܝܐ ܝܠܗ ܡܢܕܝ ܬܠܬܐ، ܬܚܒ ܩܢܘܢܐ ܫܠܡ ܥܠ ܟܠ ܦܪܨܘܦܐ. ܐܢܐ ܬܚܘܒ̈ܐ، ܐܢܝ ܬܚܒܐ ܩܢܘܢ̈ܐ، تحدد قوانين، ܕܝܠܗ ܟܠ ܦܪܨܘܦܐ ܘܠܐ ܕܫܠܡ ܐܠܗ. ܬܚܘܒܐ ܣܝܣܝܐ ܦܝܫܐ ܐܝܬ ܫܢ̈ܐ ܪܒܐ ܐܬܫܝ ܠܦܘܬ ܬܪܨܬܝܗܝ ܘܫܘܦܢܝܗܝ ܕܥܒܪܝ ܒܝܗܝ. ܬܪܝ ܡܢܕܝܢ̈ܐ، ܬܪܨܬܝܗܝ ܘܫܘܦܢܝܗܝ. ܒܫܩܠܚ ܩܕܡܝܐ ܝܠܗ ܬܚܘܒܐ ܟܝܢܝܐ. ܬܦܨܢ ܐܗܐ ܐܬܫܐ، ܬܚܘܒܐ ܕܥܒܪܝ ܓܘ ܦܢܝܬ̈ܐ ܛܘܪ̈ܝܐ، ܐܘ ܓܘ ܝܡܬ̈ܐ، ܐܘ ܓܘܠ̈ܐ، ܢܗܪ̈ܐ، ܥܒ̈ܐ ܒܪܝܐ. إذن ܐܢܐ ܝܠܗ ܬܚܘܒܐ ܟܝܢܝܐ. ܐܝܬ ܐܬܪ̈ܘܬܐ، ܬܚܘܒܐ ܕܝܗܝ ܒܝܢ ܐܘܚܕܢܐ ܘܐܘܚܕܢܐ، ܝܥܢܝ ܬܚܘܒܐ ܕܝܗܝ ܝܠܗ ܫܢܬ̈ܐ ܟܝܢܝ̈ܐ، ܐܘ ܡܢܝܗܝ ܛܘܪ̈ܝܐ. ܛܘܪ̈ܢܐ ܕܝܗ ܒܝܢܬܝܗܝ، ܡܚܬܐ ܡܚ ܕܐ ܒܬ ܬܚܪܚ ܠܗ ܚܕ ܫܝ، ܐܝܬܢ ܡܚ عراق، ܐܡܪܚ تركيا، عراق وإيران. ܐܘ ܝܡܬ̈ܐ ܗܘܝ، ܐܘ ܗܘܝ ܓܘܠ̈ܐ، مستنقعات، ܐܘ ܗܘܝ ܢܗܪ̈ܐ، ܐܘ ܥܒ̈ܐ، ܐܘ ܒܪܝܐ. ܫܡܗܝ ܛܘܪ̈ܢܐ ܕܝܠܗ ܚܙܘܐ ܕܫܢܬ̈ܐ ܥܪܡܐ، ܒܨܘܪܐ ܫܟܝܢܐ ܓܘܢܐܝܬ. ܟܠ ܛܘܪ̈ܢܐ ܠܐ ܗܘܝ ܫܟܝܢܐ ܪܒܐ ܓܘܝܗܝ، ܡܐ ܫܒܩ ܠܗ ܕܗܘܝ ܚܫܝܚܐ، ܕܗܘܝ ܬܚܘܒܐ ܦܪܘܫܐ ܒܝܢ ܐܘܚܕܢܘܬ̈ܐ ܘܒܝܢ ܚܕܕܐ. ܦܬܚܘܒܐ ܒܡܐ، ܛܘܪ̈ܢܐ ܒܡܐ ܐܢܘ ܝܠܗ ܒܥܪܡܘܬܐ ܪܒܐ ܓܘܢܐܝܬ ܘܒܪܢܫܐ ܠܐ ܒܬ ܚܝܐ ܪܒܐ ܓܘܗ، ܦܠܝܬ ܫܟܝܢܐ ܓܘܗ، ܠܐ ܚܝܐ ܓܘܗ، ܡܢ ܗܕܟ ܦܝܫܝ ܚܫܝܚܐ ܕܗܘܝ ܬܚܘܒܐ ܦܪܘܫܐ ܡܐ ܒܝܢ ܐܬܪ̈ܘܬܐ. ܘܗܡ ܠܐ ܒܣ ܬܚܘܒܐ، ܐܠܐ ܗܡ ܦܝܫܝ ܡܚܛܘܛܐ ܡܣܬܪܢܘܬܐ، دفاع. ܡܨܝܢܬܐ ܝܬܪܢܝ ܡܢܝܗܝ ܐܘܚܕܢܘܬ̈ܐ ܓܘ ܡܩܡܬܐ ܕܚܨܢ̈ܐ، ܡܨܝ ܒܢܝ ܚܨܢ̈ܐ ܐܠܝܗܝ، ܩܐ ܚܡܝܬܐ ܕܓܢܗ، ܣܘܬܪܐ ܠܓܢܗ، ܥܠܝܬܐ. ܡܢ ܛܘܦܣܐ ܕܐܢܝ ܬܚܘܒ̈ܐ ܛܘܪ̈ܝܐ، ܒܐܡܪܚ ܐܝܬܢ ܚܕܟܡܐ ܛܘܦܣ̈ܐ ܓܘ ܬܒܝܠ، ܦܪܫܝ ܛܘܪ̈ܢܐ ܦܪܫܝ ܒܝܢ ܨܝܢ ܘܗܢܕ. ܓܘ ܛܘܪ̈ܢܐ ܕܗܡܠܝܐ. فإذن ܛܘܪ̈ܢܐ ܕܗܡܠܝܐ، ܐܢܝ ܝܠܗ ܬܚܘܒܐ ܣܝܣܝܐ ܡܐ ܒܝܢ ܗܢܕ ܘܨܝܢ ܕܦܪܫܝ ܒܝܢܬܝܗܝ. ܐܝܬܢ ܛܘܪ̈ܢܐ ܕܐܢܕܝܣ، ܓܘ ܐܡܪܝܟܐ ܬܝܡܢܝܬܐ، ܡܐ ܒܝܢ ܟܝܠܝ ܘܐܪܓܢܬܝܢ، ܐܢ ܬܪܝ ܐܘܚܕܢܘܬ̈ܐ. ܐܝܬܢ ܬܚܘܒܐ ܗܡ ܒܝܢ عراق، ܟܠ ܡܢ ܐܝܪܢ ܘܬܘܪܟܝܐ. ܘܬܚܘܒܐ ܡܐ ܒܝܢ ܦܪܢܣܐ ܘܐܣܦܢܝܐ، ܥܡ ܛܘܪܐ ܕܒܪܢܣ، ܛܘܪ̈ܢܐ ܕܒܪܢܣ ܝܠܗ ܦܪܫܝ ܒܝܢ ܦܪܢܣܐ ܘܐܣܦܢܝܐ. فإذن ܐܟܐ ܐܬܐ ܡܚ ܓܘܒܝ̈ܐ، ܐܘ ܡܚ ܣܦܝܩ̈ܐ. ܐܝܟ ܛܘܦܣܐ ܐܡܪܚ ܦܪܫܝ ܛܘܪ̈ܢܐ ܕܐܢܕܝܣ ܒܝܢ ܐܘܚܕܢܘܬܐ ܕܦܠܢ ܘܦܠܢ. ܐܘ ܛܘܪܐ ܕܦܪܫܝ ܒܝܢ ܟܝܠܝ ܘܐܪܓܢܬܝܢ ܝܠܗ ܐܢܕܝܣ، ܗܡܠܝܐ، ܒܪܢܣ ܘܫܪܟܐ. ܡܨܝܢܬܐ ܝܠܗ ܕܪܚܫܝ ܬܚܘܒܐ ܣܝܣܝܐ ܥܡ ܢܗܪ̈ܐ. ܚܕ ܓܗܐ، ܐܢܝ ܬܚܘܒܐ ܣܝܣܝܐ، ܩܡ ܫܩܠܚ ܠܗ ܡܢ ܛܘܪ̈ܢܐ، ܐܝܬܢܝ ܚܕܟܡܐ ܓܘܓܐ ܡܢ ܢܗܪ̈ܐ. ܐܠܐ ܟܠܝܗܝ ܡܕܝܢܘܬ̈ܐ ܥܬܝܩ̈ܐ ܒܨܘܪ̈ܐ، ܡܦܠܚܝ ܗܘܘ ܢܗܪܐ ܠܦܪܫܬܐ ܒܝܢ ܐܘܚܕܢܘ̈ܬܐ ܫܒܒ̈ܐ. ܒܨܘܪܐ ܝܠܗ ܡܦܪܩܬܐ ܕܢܗܪ̈ܐ ܕܦܝܫܝ ܬܚܘܡܐ ܡܐ ܒܝܢ ܐܘܚܕܢܐ ܘܐܘܚܕܢܐ. ܬܡܐ، ܡܣܒܒ ܐܢܐ ܢܗܪ̈ܘܬܐ ܠܐ ܝܠܗ، ܪܒܐ ܡܢܝܗܝ ܠܐ ܗܘܐ ܒܪܟܐ ܣܬܝܬܐ، ܟܐ ܡܫܚܠܦܝ ܫܘܦܢܝܗܝ. ܐܠܐ ܒܗܦܟܐ ܝܗܘܐ ܡܢ ܡܦܠܚܝ ܗܘܘ ܠܗ ܩܐ ܡܡܛܝܬܐ ܒܝܠܝܗܝ. ܠܐ، ܐܢܐ ܢܗܪ̈ܐ ܪܒܐ ܡܢܝܗܝ ܡܢ ܩܕܡܝܬܐ ܠܐ ܡܦܠܚܝ ܗܘܘ ܠܗ ܩܕ ܦܪܫܝ ܒܝܢ ܐܘܚܕܢܐ ܘܐܘܚܕܢܐ، ܐܠܐ ܡܦܠܚܝ ܗܘܘ ܠܗ ܩܐ ܡܡܛܝܬܐ ܒܝܠܝܗܝ، ܡܚܬܐ ܢܗܪܐ ܕܚܒܘܪ ܡܐ ܒܝܢ ܥܝܪܩ ܘܣܘܪܝܐ. ܐܠܐ ܒܥܕܢܐ ܕܩܐܡ ܥܣܩܐ ܐܗܐ ܒܘܬ ܕܐܗܐ ܬܚܘܒܐ ܣܝܣܝܐ ܓܘ ܝܘܪܘܦ، ܪܚܫܐ ܥܡ ܚܕܕܐ، ܥܡ ܚܕܟܡܐ ܣܗܡܐ ܒܢܗܪܐ ܕܢܘܒ. ܓܘ ܝܘܪܘܦ ܐܕܝܘܡ ܟܐ ܓܘܓܝ ܡܢ ܚܕܟܡܐ ܢܗܪ̈ܐ، ܡܢܝ؟ ܢܗܪܐ ܕܢܘܒ ܘܢܗܪܐ ܕܪܝܢ ܘܦܥܘܝ، ܐܝܟ ܬܚܘܒܐ ܒܝܢ ܪܘܡܢܝܐ ܘܒܠܓܪܝܐ ܘܒܝܢ ܡܓܪ ܘܝܘܓܘܣܠܒܝܐ. ܩܐ ܒܘܬ ܕܐܗܐ، ܩܐ ܒܘܬ ܢܗܪܐ ܩܕܡܝܐ ܬܚܘܒܐ ܒܝܢ ܦܪܢܣܐ ܘܐܠܡܢܝܐ. ܝܥܢܝ ܢܗܪܐ ܕܢܘܒ. ܒܝܢ ܦܪܢܣܐ ܘܐܠܡܢܝܐ ܟܐ ܦܐܫ ܢܗܪܐ ܕܢܘܒ، ܘܢܗܪܐ ܕܪܝܢ ܒܝܢ ܣܘܝܣܪܐ ܘܢܡܣܐ. فإذن ܐܢܐ ܝܠܗܝ ܗܡ ܐܢܐ ܕܐܬ ܡܚ ܓܘܒܝܐ ܘܡܚ ܣܦܝܩܐ. ܛܘܪܢܐ ܕܦܪܫܝ ܒܝܢ ܦܪܢܣܐ ܘܐܠܡܢܝܐ ܝܠܗ ܛܘܪܢܐ ܕܦܪܫܝ ܒܝܢ ܝܘܓܘܣܠܒܝܐ ܘܡܓܪ ܘܗܕܟܐ. ܐܝܬ ܬܡܐ ܪܒܐ ܡܢ ܢܗܪ̈ܐ ܗܘܝ ܬܚܘܒܐ ܣܝܣܝܐ ܒܝܢ ܐܘܚܕܢܘ̈ܬܐ، ܡܢܝܗܝ ܫܛܐ ܥܪܒܝܐ ܒܝܢ ܥܝܪܩ ܘܐܝܪܢ. ܐܟܐ بالنسبة ܢܗܪ̈ܐ، ܐܝܬ ܐܟܐ ܗܡ ܢܗܪ̈ܐ ܟܘ ܒܝܢ ܥܝܪܩ ܘܐܝܪܢ، ܘܐܝܬ ܢܗܪܐ ܐܚܪܢܐ ܝܠܗ ܪܝܘ ܓܪܢܕ، ܡܐ ܒܝܢ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ ܘܡܟܣܝܟ، ܘܐܝܬ ܢܗܪܐ ܕܟܘܢܓܘ، ܕܦܪܫ ܡܐ ܒܝܢ ܟܘܢܓܘ ܙܐܝܪ ܘܟܘܢܓܘ ܒܪܙܐܒܝܠ. ܬܪܝ ܐܘܚܕܢܘ̈ܬܐ ܓܘ ܐܦܪܝܩܝܐ ܒܫܡܐ ܟܘܢܓܘ، ܚܕ ܡܢܝܗܝ ܟܘܢܓܘ ܙܐܝܪ ܝܠܗ، ܐܚܪܬܐ ܟܘܢܓܘ ܒܪܙܐܒܝܠ. ܘܩܘܛܢܝܘܬܐ ܕܐܦܪܝܩܝܐ ܡܨܥܝܬܐ، ܝܥܢܝ ܚܕ ܢܗܪܐ ܟܐ ܦܪܫ ܒܝܢ ܕܐܢܝ ܬܠܬܐ ܐܘܚܕܢܘ̈ܬܐ ܕܝܢܐ ܢܦܝܠܐ ܡܪܙܢܐ ܕܝܗ. ܐܝܐ ܢܗܪܐ. ܐܝܬ ܝܡܬ̈ܐ، ܒܠܟܐ ܕܥܒܪܝ ܬܚܘܒܐ ܠܥܠ ܡܢ ܝܡܬ̈ܐ ܡܫܬܘܬܦ̈ܐ ܐܘ ܡܫܘܬܦ̈ܐ ܒܝܢ ܬܪܝ ܐܘܚܕܢܘ̈ܬܐ ܐܘ ܝܬܝܪ، ܡܐܟ ܕܝܠܗ ܟܢܘܬܐ ܓܘ ܬܚܘܒܐ ܒܝܢ ܟܢܕܐ ܘܐܡܪܝܟܐ، ܕܝܡܪܝ ܠܗ ܐܢܐ بحيرات العظمى، ܝܡܬ̈ܐ ܪܘܪܒܐ ܬܡܐ. ܥܠ ܚܡܫܐ ܝܡܬ̈ܐ ܟܐ ܦܝܫܝ ܬܚܘܒܐ ܕܝܗܝ، ܟܢܕܐ ܘܐܡܪܝܟܐ. ܐܦ ܬܚܘܒܐ ܡܐ ܒܝܢ ܟܝܢܝܐ ܘܐܘܓܢܕܐ ܘܬܢܙܢܝܐ، ܓܘ ܝܡܐ ܕܒܝܟܬܘܪܝܐ ܒܐܦܪܝܩܝܐ. ܬܚܘܒܐ ܡܐ ܒܝܢ ܐܢܝ ܬܠܬܐ ܐܘܚܕܢܘ̈ܬܐ، ܟܝܢܝܐ ܘܐܘܓܢܕܐ ܘܬܢܙܢܝܐ، ܝܠܗ ܢܦܠܐ ܠܝܡܐ ܕܒܝܟܬܘܪܝܐ ܓܘ ܝܒܫܬܐ ܕܐܦܪܝܩܝܐ. ܐܝܬܢ ܓܘܠ̈ܐ ܐܘ ܥܘ̈ܐ ܐܘ ܒܪܝ̈ܐ. ܗܡ ܡܨܝܢܬܐ ܝܠܗ ܕܪܚܫܝ ܬܚܘܒܐ ܓܘ ܕܐܢܐ ܦܢܝ̈ܬܐ، ܫܡܗܝ ܓܘܠ̈ܐ ܕܝܠܗܝ ܒܘܫ ܒܨܘܪܐ ܕܦܪܣܬܐ ܡܢ ܥܘ̈ܐ ܘܒܪܝ̈ܐ. ܣܒܒ ܐܢܐ ܓܘܠ̈ܐ ܝܠܗܝ ܣܝܪ̈ܐ ܐܩܡܐܝܬ ܓܘ ܡܬܪ̈ܬܐ ܘܓܘ ܫܦܥܐ ܕܢܗܪ̈ܐ. فمن ܗܕܟ ܟܐ ܒܪܙܝ، فܒܨܘܪܐ ܝܠܗ ܬܚܘܒܐ ܕܦܪܫܝ ܒܝܢ ܐܬܪ̈ܘܬܐ. ܐܠܐ ܥܡ ܕܐܗܐ ܐܝܬ ܠܗ ܐܢܢܩܝܘܬܐ ܕܝܠܗ ܓܘܕܐ ܦܪܝܫܐܝܬ ܒܐܩܡܐ ܕܣܬܘܐ. ܡܢ ܛܘܦܣܐ، ܬܚܘܒܐ ܕܥܒܪܝ ܠܥܠ ܓܘܠ̈ܐ ܬܚܘܒܐ ܡܐ ܒܝܢ ܒܠܓܝܟܐ ܘܗܘܠܢܕܐ، ܡܐ ܒܝܢ ܚܘܝܕܐ ܣܘܒܝܬܝܐ ܩܕܝܡܐ ܘܦܘܠܢܕ ܥܡ ܓܘܠ̈ܐ ܕܒܪܒܝܬ. ܐܢܐ ܝܠܗܝ، ܕܐܟ ܐܡܪܢ، ܝܠܗܝ ܒܘܫ ܒܨܘܪ̈ܐ ܡܢ ܬܚܘܒܐ ܕܥܝ̈ܐ ܐܘ ܒܪܝ̈ܐ. ܥܝ̈ܐ ܐܘ ܥܘ̈ܐ ܝܗܘܘ ܘܐܡܝܢܝ̈ܐ ܝܠܗܝ ܡܢ ܚܙܘܐ ܕܦܪܫܬܐ ܘܢܛܪܬܐ ܒܝܢ ܥܡܡ̈ܐ. ܠܐ ܒܣ ܟܐ ܦܪܫܬܐ، ܐܠܐ ܗܡ ܚܡܝܬܝܗܝ ܘܢܛܪܬܝܗܝ، ܝܥܢܝ ܒܝܢ ܐܬܪ̈ܘܬܐ ܘܐܘܚܕܢܘ̈ܬܐ، ܣܒܒ ܝܠܗܝ ܡܢ ܦܢܝ̈ܬܐ ܒܨܘܪ̈ܐ ܫܟܝܢ̈ܐ. ܘܠܝܬ ܠܗ ܒܩܐܡ ܐܝܐ ܐܢܢܩܝܘܬܐ ܥܬܝܩܬܐ ܡܐܟ ܬܚܘܒܐ ܦܪܘܫܐ ܚܝܠܢܐ ܒܝܢ ܐܘܚܕܢܘ̈ܬܐ. ܝܥܢܝ ܐܕܝܘܡ ܠܐ ܝܠܗ ܐܘ ܐܢܐ ܬܚܘܒܐ، ܝܥܢܝ ܚܝܠܢ̈ܐ ܬܕ ܡܨܝ ܬܕ ܬܟܠܝ ܠܗ ܬܕ ܦܪܫܝ ܡܐ ܒܝܢ ܐܘܚܕܢܘ̈ܬܐ ܐܚܪ̈ܢܐ. ܬܡܐ؟ ܡܣܒܒ ܠܩܛܥܬܐ ܕܫܠܝܚܘܝܬ̈ܐ ܓܘܪ̈ܐ ܡܢܝܗܝ ܦܪܝܫܐܝܬ ܓܘ ܐܩܠܝܡܐ ܕܩܘܠܐ ܓܪܒܝܝܐ. وطبعا ܐܘܐ ܝܠܗ تعليل. ܐܟܐ ܒܘܩܪܐ، علل، سؤال ܒܘܩܪܐ ܕܝܗ. ܠܝܬ ܠܗ ܥܝ̈ܐ ܩܐܡ ܐܝ ܐܢܢܩܝܘܬܐ ܥܬܝܩܬܐ ܡܐܟ ܬܚܘܒܐ ܦܪܘܫܐ ܚܝܠܢܐ ܒܝܢ ܐܘܚܕܢܘ̈ܬܐ. ܦܘܢܝܐ ܠܩܛܥܬܐ ܕܫܠܝܚܘܝܬ̈ܐ ܓܘܪ̈ܐ، ܣܒܒ ܪܒܐ ܩܛܥ ܠܗ ܫܠܝܚܘܝܬ̈ܐ ܡܢܝܗܝ، ܦܪܝܫܐ ܓܘ ܐܩܠܝܡܐ ܕܩܘܠܐ ܓܪܒܝܝܐ ܡܢ ܓܒ ܒܪܢܫܐ. ܐܝܬܢ ܡܢ ܛܘܦܣ̈ܐ ܐܚܪ̈ܢܐ ܕܬܚܘܒܐ ܕܣܙܓܪܝ ܥܡ ܥܘ̈ܐ، ܕܗܡܢܡܢ ܕܥܘ̈ܐ، ܡܕܝ ܠܗ ܓܘ ܒܪܝܐ، ܐܘ ܡܕܝ ܠܗ ܓܘ ܒܪܝܐ، ܓܘ ܒܪܝܐ، ܓܘ ܥܘ̈ܐ ܕܓܪܒܝܝ، ܐܘ ܡܐ ܒܝܢ ܡܕܝ ܠܗ ܒܪܝܐ ܓܘ ܥܘ̈ܐ ܕܓܪܒܝܝ ܡܕܢܚܐ ܕܝܘܪܘܦ. ܐܢܐ ܥܝ̈ܐ ܕܝܠܗܝ ܢܦܠܝ ܓܘ ܓܪܒܝܐ ܕܡܕܢܚܐ ܕܝܘܪܘܦ، ܕܝܠܗ ܩܘܪܒܐ ܕܪܘܣܝܐ، ܟܕ ܦܪܝܫ ܠܗ ܒܝܢ ܦܢܠܢܕܐ ܘܐܘܚܕ̈ܕܐ ܣܘܒܝܬܝ̈ܐ ܩܕܝܡܐ، ܘܠܝܬܘܢܝܐ ܡܢ ܦܘܠܢܕܐ. ܦܝܫܐ ܝܠܗ ܐܢܐ ܥܒ̈ܐ. ܐܝܬܢ ܬܚܘܡܐ ܒܝܢ ܦܪܢܣܐ ܘܣܘܝܣܪܐ ܗܡ ܝܠܗ ܡܢ ܕܐܗܐ ܐܣܟܝܡܐ، ܝܥܢܝ ܡܢ ܕܝܠܗ ܐܣܟܝܡܐ ܕܥܒ̈ܐ. ܘܐܝܬܢ ܓܘ ܐܦܪܝܩܝܐ ܦܪܫܝ ܥܒ̈ܐ ܒܝܢ ܐܘܚܕܢܘ̈ܬܐ ܢܦܝܠܐ ܓܘ ܓܓܠܐ ܫܘܝܝܐ، ܕܝܡܪܝ نطاق استوائي، ܡܐܟ ܩܛܢܝܘܬܐ ܕܟܘܢܓܘ ܘܟܡܝܪܘܢ ܘܓܢܐ. ܐܢܐ ܒܝܢܬܝܗܝ ܐܝܬܢܝ ܥܒ̈ܐ ܕܝܠܗ ܢܦܝܠܐ ܠܚܛܐ ܕܫܘܝܘܬܐ ܘܓܓܠܐ ܕܫܘܝܝܐ. ܒܪܝܐ ܣܙܓܪܝ ܬܚܘܒܐ ܥܡ ܒܪܝܐ، ܕܐܗܐ ܡܢܕܝ ܐܚܪܝܐ ܐܝܬܢ ܠܐܟܐ صحاري، ܒܪܝܐ. ܒܚܕܟܡܐ ܦܢܝ̈ܬܐ ܕܝܒܫܐ، ܡܗܝ ܒܪܝܐ ܕܝܠܗ ܒܨܘܪܐ ܕܫܟܝܢ̈ܐ ܘܒܨܘܪܐ ܕܡܝܐ ܘܥܣܩܐ ܝܠܗ ܕܦܝܬܝܗܝ. ܡܢ ܗܕܟ ܒܨܘܪܐ ܝܠܗ ܫܟܝܢ̈ܐ ܐܘ ܐܢܫ̈ܐ ܕܦܝܕܝ ܬܡܐ. ܡܢ ܕܐܢܝ ܬܚܘܒܐ، ܡܛܘܦܣܐ ܕܝܗܝ ܝܠܗ ܬܚܘܒܐ ܡܐ ܒܝܢ ܢܝܓܪ ܓܘ ܐܦܪܝܩܝܐ ܘܟܠ ܡܢ ܠܝܒܝܐ ܘجزائر، ܘܒܝܢ ܬܫܐܕ ܘܣܘܕܢ ܘܠܝܒܝܐ، ܘܡܐܠܝ ܘܡܘܪܝܬܢܝܐ. ܐܢܐ ܟܠܗ ܝܠܗ ܒܝܢܬܝܗܝ، ܐܢܐ ܟܠܗ ܒܪܝܐ ܝܠܗ. ܘܗܕܟ ܫܩܠܐ ܐܣܟܝܡܐ ܬܪܝܨܐ ܒܨܘܪܐ ܕܦܠܡܬܐ. ܐܢܐ ܦܢܝ̈ܬܐ ܐܝܬ ܓܘܗ ܒܪܝܐ. ܘܐܝܐ ܗܡ ܦܝܫܐ ܡܚܘܫܒܢܬܐ ܡܢ ܕܘܟܢ̈ܐ ܒܪܝܐ ܓܘܪܬܐ، ܕܝܠܗ ܒܪܝܐ ܒܘܫ ܓܘܪܬܐ ܒܫܬܝܚܘܬܐ ܟܘ ܡܢ ܒܪܝܐ ܦܪܝܫܐ ܕܟܘ ܬܒܝܠ. ܐܝܬܢ ܚܠܨܠܢ ܡܢ ܬܚܘܒܐ ܟܝܢܝܐ، ܒܬ ܐܙܠܚ ܠܬܪܝ ܬܚܘܒܐ ܨܢܥܬܢܝܐ. ܝܠܗ ܒܬܠܬܐ ܐܕܫ̈ܐ، ܦܝܫܝ ܡܦܘܠܐ ܐܘ ܦܝܫܝ ܦܪܝܫܐ ܬܚܘܒܐ ܨܢܥܬܢܝܐ ܠܬܠܬܐ ܐܕܫ̈ܐ. ܡܢܕܝ ܩܕܡܝܐ ܫܩܠܚ ܠܗ ܝܠܗ ܬܚܘܒܐ ܡܘܙܠܬܢܝܐ، ܐܢ ܕܝܡܪܝ ܠܗ فلكية. ܝܠܗ ܐܢܝ ܕܗܘܝ ܚܛܘܛܐ ܕܝܘܪܟܐ ܐܘ ܚܘܕܪܐ ܕܦܬܝܘܬܐ، ܕܝܡܪܝ ܠܗ خطوط طول، ܝܘܪܟܐ ܐܘ ܦܬܝܘܬܐ، عرض. ܐܝܟ ܣܗܡܐ ܬܚܘܒܐ ܒܝܢ ܐܡܪܝܟܐ ܘܟܢܕܐ، ܕܬܒܥ ܚܛܐ ܕܦܬܝܘܬܐ 49 ܓܪܒܝܐ، ܐܘ ܥܠ ܪܒܐ ܡܢ ܬܚܘܒܐ ܓܘ ܝܒܫܬܐ ܕܐܦܪܝܩܝܐ. فإذن ܐܢܐ ܬܚܘܒܐ ܕܬܒܥܝ ܚܛܘܛܐ ܕܝܘܪܟܐ ܐܘ ܚܘܕܪܐ ܕܦܬܝܘܬܐ. ܐܝܬܢ ܒܝܬ ܬܚܘܒܐ ܡܚܪܝܐ ܐܘ الهندسية، ܝܠܗ ܐܢܝ ܕܐܣܪܝ ܒܝܢ ܬܪܝ ܢܘܩܙ̈ܐ ܡܬܚܒ̈ܐ ܒܚܛܐ ܬܪܝܨܐ. ܐܟܐ ܐܢܐ ܬܚܘܒܐ ܡܢ ܬܪܨܐ ܕܒܪܢܫܐ ܝܠܗ ܗܠܒܬ. ܝܡܬܝ ܢܘܩܙ̈ܐ ܒܚܛܐ ܬܪܝܨܐ، ܘܐܢܐ ܬܚܘܒܐ ܠܐ ܫܩܠܝ ܒܚܘܫܒܢܐ ܪ̈ܥܫܝܬܐ ܕܥܡܐ ܘܚܘܒܝ ܟܘ ܚܘܝܕܐ ܒܚܕܐ ܐܘܚܕܢܘܬܐ. ܝܥܢܝ ܩܕܡܝܬܐ ܕܝܠܗ ܕܪܝܐ ܐܢܐ ܬܚܘܒܐ، ܝܗܘܐ ܕܐܡܪܚ ܠܗ ܝܠܗ ܡܛܘܪܣܐ، مصطنعة ܝܠܗ، ܟܡܐ ܬܘܝ ܠܗ ܐܢܐ ܡܫܥܡܪ̈ܝܐ ܩܕ ܦܪܫܝ ܒܝܢ ܕܐܢܐ ܐܬܪ̈ܘܬܐ ܕܠܐ ܚܝܪܬܐ ܐܘ ܕܠܐ ܫܩܠܬܐ ܒܚܘܫܒܢܐ ܕܪ̈ܥܫܝܬܐ ܕܥܡܐ ܕܝܠܗ ܒܚܝܐ ܟܘ ܕܐܢܐ ܦܢܝ̈ܬܐ، ܦܝܫ ܠܗ ܦܪܝܫܐ ܟܘ ܕܐܢܐ ܬܚܘܒܐ. ܐܠܐ ܒܗܦܟܐ ܦܠܚܝ ܐܢܐ ܬܚܘܒܐ ܡܛܘܪܣܐ ܥܠ ܡܬܒܬܐ ܕܬܘܪܩܠܐ ܘܓܘܕܐ ܩܕܡܝ، ܩܡ ܕܐܢܐ ܐܡܘ̈ܬܐ. فإذن ܐܢܐ ܬܚܘܒܐ ܠܐ ܫܒܩܝ ܕܡܛܝ ܠܚܕܕܐ ܐܢܐ ܐܡܘ̈ܬܐ. ܣܒܒ ܕܐܟܝ ܐܡܪܢ ܩܕܡܐ ܦܝܫ ܠܗ ܡܛܘܪܣܐ ܒܐܘܪܚܐ ܕܫܥܡܪܐ. ܛܘܦܣܐ ܒܘܫ ܛܒܐ ܠܐܗܐ ܐܝܬܠܢ ܨܘܪܬܐ ܕܬܚܘܒܐ ܡܛܘܪܣܐ ܩܡ ܡܫܚܝܠܐ ܫܥܡܪܐ ܒܝܢ ܐܬܪ̈ܘܬܐ ܕܥܘܒܐ ܥܪܒܝܐ. ܠܐܟܐ ܕܝܠܗ ܟܘ خليج العربي، ܗܘ ܕܓܫܩ ܠܡܦܐ ܚܙܐ ܐܢܝ ܬܚܘܒܐ ܝܠܗ ܚܛܘܛܐ ܡܚܪܝܐ. ܘܠܐ ܡܒܝܘܢܐ إنه ܐܢܝ خطوط هندسية ܝܠܗ، ܘܠܐ ܪܚܫܝ ܥܡ ܐܦ ܚܕ ܚܙܘܐ ܟܝܢܝܬܐ. ܝܥܢܝ ܐܦ ܚܕ ܚܙܘܐ ܟܝܢܝܬܐ، ܕܐܟܝ ܐܡܪܢ، ܐܢ ܕܝܠܗ ܛܘܪܐ، ܐܢ ܕܝܠܗ ܡܝܐ، ܝܡܐ، ܩܘܝܬܐ، ܒܪܝܐ، ܐܠܐ ܝܠܗ ܡܛܘܪܣܐ ܡܓܒ ܒܪܢܫܐ. ܦܪܫܝ ܒܝܢ ܕܐܢܝ ܕܚܕ ܥܡܐ ܡܦܘܠܓܐ ܠܐܬܪ̈ܘܬܐ ܪܒܐ. ܟܡ ܦܠܝ ܠܗ ܐܢܐ ܫܥܡܪ̈ܐ ܩܐ ܗܢܝܢܐ ܕܝܗ. ܐܝܬܢ ܐܢܫܐ ܐܚܪܝܐ ܡܢ ܬܚܘܒܐ ܝܠܗ ܕܟܦܝܦܐ ܝܡܪܝ ܠܗ، منحنيات. ܝܠܗ ܐܢܝ ܕܐܣܪܝ ܪܒܐ ܢܘܩܙ̈ܐ ܒܨܘܪܬܐ ܕܩܫܬܬܐ ܘܚܛܘܛܐ ܬܪܝܨܐ. ܡܐܟ ܐܩܘܣ̈ܐ ܗܘܝ ܐܘ ܚܛܘܛܐ. ܘܐܢܐ ܓܠܝ ܓܘ ܬܚܒܬܐ ܕܬܚܘܒܐ ܒܦܢܝ̈ܬܐ ܡܬܚܒ̈ܐ. ܚܕܟܡܐ ܦܢܝ̈ܬܐ ܝܠܗ ܡܢ ܬܒܝܠ، ܠܐ ܝܠܗ ܦܪܝܫܐ ܪܒܐ ܟܘ ܬܒܝܠ. ܐܝܟ ܬܚܘܒܐ ܡܐ ܒܝܢ ܨܘܡܠ ܘܐܬܝܘܦܝܐ ܓܘ ܐܦܪܝܩܝܐ. ܒܗܝ ܚܪܝܬܐ ܫܩܠܬܐ ܝܠܗ ܣܗܡܐ ܡܢ ܐܪ̈ܥܬܐ ܕܨܘܡܠ. ܐܬܝܘܦܝܐ ܘܠܐ ܫܩܠܬܐ ܚܕܟܡܐ ܐܪ̈ܥܬܐ ܡܢ ܨܘܡܠ. ܦܐ ܩܡ ܢܙܪܝ ܠܗ ܡܐܟ ܕܐܢܝ ܬܚܘܒ̈ܐ ܒܐܣܟܝܡܐ ܕܩܫܬܬܐ ܐܘ ܚܛܘܛܐ ܬܪܝܨܐ. ܐܙܠܚ ܡܠܘܐ ܐܚܪܢܐ ܝܠܗ ܩܛܪ̈ܐ ܬܒܝܠܝ̈ܐ ܘܥܠܬܝܗܝ. مشكلات دولية، ܡܐ ܝܠܗ ܥܠܬܝܗܝ؟ ܕܐܢܝ ܥܠܬܐ ܕܩܛܪ̈ܐ ܬܒܝܠܝ̈ܐ ܠܐܪܒܥܐ ܟܢܘܫܝܬ̈ܐ ܡܢ ܥܒܘܕ̈ܐ. ܡܐ ܝܠܗ، ܐܢ ܐܬܐ ܒܘܩܪܐ، ܡܐ ܝܠܗ ܥܠܬܐ ܕܩܛܪ̈ܐ ܬܒܝܠܝ̈ܐ ܘمثلا ܐܡܪܚ ܐܝܟ ܛܘܦܣܐ، ܚܘܪܐ ܡܠܠ ܚܕ ܒܠܚܘܕ ܐܡܪܚ. ܫܩܠܚ ܡܢܕܝ ܩܕܡܝܐ. ܥܕܝܐ ܕܡܗܘܡܢܘܬܐ ܒܝܢ ܐܘܚܕܢܘ̈ܬܐ ܘܕܥܪܐ ܐܠܬܐ ܕܝܗ ܠܡܢܕܝ ܠܐܟܐ. ܡܗܡܝܢܘܬܐ ܐܘ ܡܗܘܡܢܘܬܐ، الثقة، ܠܝܬ ܐܘ ܛܠܩ ܠܗ ܒܝܢ ܐܘܚܕܢܘ̈ܬܐ. ܥܠܬܐ ܕܝܗ ܡܐ ܝܠܗ؟ ܥܕܝܐ ܝܠܗ ܥܡܘܩܐ، ܐܘ ܒܐܡܪܚ ܝܠܗ، ܐܘ ܥܕܝܐ ܐܘ ܐܙܡܐ ܝܠܗ ܥܡܘܩܬܐ ܒܝܢ ܬܪܝ ܐܘܚܕܢܘ̈ܬܐ. ܐܘ ܢܓܝܪܐ ܝܠܗ، ܒܐܡܪܚ ܝܥܢܝ مزمن ܝܠܗ، ܠܡܬܚܐ ܪܒܐ، ܝܥܢܝ ܡܬܚ ܠ100 ܐܘ 20 ܐܘ 100 ܫܢ̈ܐ، ܒܠܟܐ ܡܢ ܗܕܟ ܐܝܬܢܝ ܩܛܪܐ ܒܝܢ ܐܘܚܕܢܘ̈ܬܐ. ܡܚܕܝ ܠܗ ܐܝܟܢܝܘܬܐ ܓܘ ܥܕܘܬܐ ܥܝܕܝܬܐ ܡܐ ܒܝܢ ܬܘܪܟܝܐ ܘܪܘܣܝܐ. ܐܘ ܪܥܫܬܐ ܒܟܢܬܐ ܕܓܘܢܢ ܨܘܒ̈ܐ ܪܢܝܝ̈ܐ ܕܚܕܐ ܐܘܚܕܢܘܬܐ ܕܪܩܘܒܠ ܐܘܚܕܢܘܬܐ ܐܚܪܬܐ. ܐܘ ܝܥܢܝ ܚܕ ܐܘܚܕܢܐ ܐܝܬ ܪܥܫܬܐ ܓܘ ܟܢܬܐ ܕܪܩܘܒܠ ܐܘܚܕܢܐ ܐܚܪܬܐ. ܐܝܬ ܓܘܗ ܨܘܒ̈ܐ ܪܢܝܝ̈ܐ، ܨܘܒ̈ܐ ܪܢܝܝ̈ܐ ܓܘܗ، ܝܥܢܝ ܟܡܐ اتجاهات فكرية، ܒܠܟܐ ܗܘܠܗ ܩܡܬܐ، ܒܠܟܐ ܬܚܡܢܬܐ ܕܚܕܝ ܒܬ ܩܪܐ ܠܗ ܥܕܘܬܐ ܡܕܝܢܝܬܐ، حضاري، ܐܢ ܗܘܝܐ، ܐܘ ܐܘܡܬܢܝܬܐ. ܕܚܕܝ ܝܠܗ، ܝܥܢܝ قومية. ܕܚܕܝ ܝܠܗ ܒܪܝܬܐ ܓܘ ܟܢܬܐ ܕܦܪ̈ܣܝܐ ܥܠ ܥܪܒܝܐ، ܦܪ̈ܣܝܐ ܕܣܢܝ ܠܗ ܥܪܒܝܐ ܡܢ ܙܒܢܐ ܥܬܝܩܐ. ܡܢ ܗܕܟ ܒܥܝܢ ܫܠܛܢܐ ܐܠܗ ܒܪܒܐ ܕܘܟܢ̈ܐ. ܐܘ ܡܕܝ ܚܙܚ ܗܡ ܒܝܢ ܐܘܚܕܢܘܬܐ ܥܬܡܢܝܬܐ ܕܝܠܗ ܡܬܘܦܣܢܬܐ ܒܬܘܪܟܝܐ ܕܝܘܡܐ، ܡܐ ܒܝܢ ܫܒܒܐ ܕܝܗ ܐܢ ܕܝܠܗ ܪܘܣܝܐ ܐܘ ܐܢ ܕܝܠܗ ܐܪܡܝܢܝܐ. ܒܪܝܐ ܛܪܣ ܩܛܪܐ ܒܐܘܪܚܐ ܕܥܒܪܬܐ ܓܘ ܨܘܒ̈ܬܐ ܓܘܝ̈ܐ. ܩܛܪܐ، ܐܘ ܣܗܡܐ ܪܒܐ ܒܐܡܪܚ ܕܝܒܪܐ ܩܛܪܐ ܡܣܒܒ ܥܒܪܬܐ ܐܘܚܕܢܐ ܡܥܒܪܐ ܓܢܗ ܓܘ ܨܘܒ̈ܬܐ ܓܘܝ̈ܐ ܕܗܘ ܐܘܚܕܢܐ ܐܚܪܬܐ. ܘܨܝܘܬܐ ܕܫܩܠܐ ܒܪܝܐ ܕܪܩܘܒܠܝܐ، ܐܝܟ ܡܐ ܕܩܡ ܠܗ ܒܝܗ ܐܝܪܢ ܕܪܩܘܒܠ ܥܝܪܩ. ܝܥܢܝ ܦܠܚܝ ܓܘ، ܡܥܒܪܝ ܓܢܗ ܓܘ ܨܘܒ̈ܬܐ ܓܘܝ̈ܐ ܕܐܬܪܐ، ܘܦܝܫܝ ܐܝܟܠܝ ܕܪܩܘܒܠ ܕܗܘ ܫܘܠܛܢܘܬܐ ܘܕܗܘ ܐܬܪܐ. ܐܝܬܢ ܩܛܪܐ ܐܚܪܢܐ ܡܢ ܥܠܬ̈ܐ ܝܠܗ ܫܟܝܢ̈ܐ. ܙܝܕܬܐ ܐܘ ܒܨܪܬܐ ܫܟܝܢ̈ܐ ܡܨܝܢܬܐ ܝܠܗ ܫܒܬܐ ܒܠܨܚܐ ܓܘܪܐ ܒܚܕܟܡܐ ܓܗ̈ܐ ܒܓܕܫܬܐ ܕܕܠܘܟܝܐ ܬܒܝܠܝܐ. ܝܒܪܐ ܚܕ ܕܠܘܟܝܐ، ܚܕ توتر، ܐܢ ܒܨܪܐ ܫܟܝܢ̈ܐ ܐܘ ܙܝܕ ܠܗܝ. ܕܐܟܝ ܫܟܝܢ̈ܐ؟ ܐܢ ܙܝܕ ܠܗܝ ܫܟܝܢ̈ܐ، ܡܨܝܢܬܐ ܝܠܗ ܕܥܒܕ ܒܥܘܝ̈ܬܐ ܒܓܓܠܐ ܚܝܘܬܢܝܐ ܒܘܫ ܓܘܪܐ، ܐܘ ܦܢܝܬܐ ܩܢܘܡܝܐ ܒܘܫ ܛܒܐ. ܐܝܡܢ ܕܙܝܕܝ ܫܟܝܢ̈ܐ ܓܘ ܚܕ ܐܘܚܕܢܘܬܐ، ܡܐ ܒܬ ܗܘܐ، ܡܐ ܒܬ ܒܪܐ ܓܘ ܕܗܘ ܐܘܚܕܢܐ، ܐܢ ܒܬ ܒܪܝܐ ܒܬ ܛܠܒܐ، ܐܘ ܕܥܒܕ، ܒܬ ܛܠܒܝ، ܒܬ ܫܩܠܝ، ܒܥܝ ܫܩܠܝ، ܝܥܢܝ ܒܥܘܝ̈ܬܐ ܕܝܗ ܒܬ ܙܝܕܝ. ܒܥܝ ܫܩܠܝ ܓܓܠܐ ܚܝܘܬܢܝܐ ܒܘܫ ܓܘܪܐ، ܝܥܢܝ ܒܬ ܫܩܠܝ ܒܐܡܪܚ مجالات، ܐܘ ܒܘܫ ܓܘܪܐ، ܐܘ ܕܘܟܢ̈ܐ ܕܝܠܗ ܡܪܩܢܘܡܝܐ، ܐܘ ܕܝܒܗ ܥܠܬܐ، ܝܥܢܝ ܒܐܡܪܚ ܚܦܪܐ ܘܡܐ ܚܦܪܐ ܘܡܢܕܝ ܐܚܪܢܐ. ܦܐ ܩܡܐ؟ ܡܣܒܒ ܕܙܝܕ ܠܗ ܫܟܝܢ̈ܐ ܕܝܗ، ܒܥܝܬ ܚܡܝܐ ܘܢܛܪܐ، ܝܥܢܝ ܚܕ ܫܘܝܐ ܕܚܝܘܬܐ ܠܚܝܡܐ ܩܐ ܫܟܝܢ̈ܐ ܕܝܗ ܕܝܠܗ ܒܙܝܕܐ. ܘܐܝ ܙܝܕܬܐ ܕܫܟܝܢ̈ܐ ܘܐܢܐ ܒܥܘܝ̈ܬܐ ܓܘ ܕܐܢܝ ܓܓܠܐ ܡܐ ܥܒܕܝ؟ ܟܐ ܦܠܚܝ ܦܘܠܚܢܐ ܢܝܫܐ ܝܠܗ ܫܠܛܢܬܐ ܥܠ ܦܢܝܬܐ ܕܫܟܢܝ ܠܗ ܥܡ̈ܐ ܐܚܪ̈ܢܐ، ܐܢ ܕܝܠܗ ܒܠܟܐ ܩܘܪܒܐ ܕ7 ܕܝܗ ܒܘܫ ܪܒܐ. ܦܐ ܒܫܩܠܝ ܐܪ̈ܥܬܐ ܕܝܗ، ܥܒܕܝ ܡܨܝܬܐ ܩܕ ܫܩܠܝ ܐܪ̈ܥܬܐ ܕܝܗ. ܦܪܝܫܐܝܬ ܐܢ ܦܝܫ ܠܗ ܐܗܐ ܗܝܡܢܘܬܐ ܕܗܝ ܐܘܚܕܢܘܬܐ ܒܪܘܚܬܐ. ܝܥܢܝ ܐܢ ܒܪܐ ܠܗ ܓܘܗ، ܝܥܢܝ ܐܢ ܡܗܝܡܢܝ إنه ܐܝܐ ܐܬܪܐ ܐܘ ܟܪܘܚܬܐ ܐܘ توسع، ܡܪܘܚܬܐ، إنه ܓܪܓ ܫܩܠܚ ܠܗ ܐܘ ܐܘܚܕܢܐ ܐܘ ܚܕ ܐܪܥܐ ܕܒܝܥܐ ܐܠܗ ܡܢ ܗܕܟ ܘܝܒܪܝ ܩܛܪܐ ܒܝܢܬܝܗܝ ܘܐܘ ܦܠܫܐ. ܛܘܦܣܐ ܠܗܬܢ ܐܠܡܢܝܐ ܒܝܘܡܢ̈ܐ ܕܗܬܠܪ. ܕܗܬܠܪ ܪܒܐ ܕܘܟܢ̈ܐ ܫܩܠ ܗܘܐ ܠܗ ܓܘ ܝܘܪܘܦ، ܡܓܪܒ ܗܘܐ ܠܗ ܬܕܪܐ ܗܘܐ ܠܗ ܩܐ ܐܠܡܢܝܐ. ܡܓܪܒܝܬܐ ܕܐܝܪܢ ܩܐܡ ܠܪܘܚܬܐ ܥܠ ܚܘܫܒܢܐ ܕܐܬܪ̈ܘܬܐ ܕܥܘܒܐ ܥܪܒܝܐ. ܘܕܫܩܠ ܗܡ ܡܢ ܐܪ̈ܥܬܐ ܕܥܝܪܩ. ܐܝܬܢ ܩܛܪܐ ܐܚܪܢܐ ܝܠܗ ܩܛܪܐ ܕܒܨܘܪܝܬܐ. ܝܥܢܝ ܝܠܗ ܡܢܕܝ ܕܒܨܘܪܐ. ܡܨܝܢܬܐ ܝܠܗ ܡܥܒܕ ܗܘܝܬܐ ܕܒܨܘܪܝܬܐ ܐܘܡܬܢܝܐ ܓܘ ܐܘܚܕܢܘܬܐ ܠܓܠܝܬܐ ܕܩܛܪܐ ܩܢܛܝܐ. ܕܐܟܝ، ܝܥܢܝ ܐܢܐ قوميات ܐܘ تعدد قوميات ܕܝܠܗ ܒܪܝܐ ܠܐܟܐ، ܒܨܘܪܝܬܐ ܐܘܡܬܢܝܐ، ܓܘ ܚܕ ܐܘܚܕܢܘܬܐ ܒܪܝܐ ܟܕ ܓܠܝ ܩܛܪܐ ܩܢܛܝܐ. ܫܒܬܐ ܓܘ ܩܕܫܬܐ ܕܕܠܘܟܝܐ ܬܒܝܠܝܐ. ܬܡܐ ܡܣܒܒ ܟܕ ܗܘܝܬܐ ܕܟܢܘܫܬܐ ܙܥܘܪܬܐ، ܚܕܐ ܟܢܘܫܬܐ ܙܥܘܪܬܐ، ܚܕܐ ܩܡܝܐ ܙܥܘܪܬܐ، ܡܬܒܝܬܐ ܠܐܘܡܬܐ ܐܚܪܬܐ، ܠܚܕܐ ܐܘܡܬܐ ܐܚܪܬܐ، ܓܘ ܚܕܐ ܐܘܚܕܢܘܬܐ ܐܚܪܬܐ، ܓܘ ܐܘܚܕܢܘܬܐ ܬܪܝܢܬܐ ܒܐܡܪܚ. ܘܐܗܐ ܒܨܘܪܘܬܐ ܚܝܐ ܒܝܢ ܣܓܝܐܝܘܬܐ، ܡܠܐܘܬܐ ܝܠܗ ܠܩܕܫܬܐ ܕܚܝܟܬܐ ܗܘܝܬܐ ܕܫܟܘܬܐ ܡܬܚܠܦܢܐ. ܡܐ ܒܬ ܒܪܝܐ ܠܐܟܐ؟ ܐܝ ܐܘܡܬܢܘܬܐ ܐܘ ܐܝ ܟܢܘܫܬܐ ܙܥܘܪܬܐ ܕܐܝܬ ܚܕ، ܒܐܡܪܚ ܝܠܗ ܡܗܘܝܡܢܬܐ ܓܘ ܚܕܐ ܐܘܡܬܐ، ܓܘ ܚܕܐ ܩܡܝܐ، ܘܕܝܠܗ ܡܬܒܝܬܐ ܠܐܘܡܬܐ ܐܚܪܬܐ ܓܘ ܐܘܚܕܢܘܬܐ ܬܪܝܢܬܐ، ܐܝܐ ܒܨܘܪܘܬܐ ܐܘ ܐܝܐ، ܒܐܡܪܚ ܐܝܐ مكون ܐܘ ܐܝܐ أقلية، ܡܐ ܒܬ ܒܪܐ ܠܐܟܐ؟ ܒܠܟܐ ܒܬ ܗܘܝ ܐܗܝ ܥܠܬܐ ܕܒܪܐ ܚܝܟܬܐ ܒܝܢ ܕܐܢܝ ܬܪܝ ܐܘܚܕܢܘܬ̈ܐ، ܘܗܘܐ ܒܪܐ ܬܡܐ ܠܐܟܐ ܫܟܘܬܐ ܡܬܚܠܦܢܐ، ܝܥܢܝ ܒܪܐ شك ܒܝܢ ܕܐܢܝ ܬܪܝ ܐܘܚܕܢܘܬ̈ܐ، إنه ܒܬ ܦܝܫܐ ܐܢܝ ܥܠܬܐ ܕܦܠܫܐ ܒܝܢܬܝܗܝ ܐܘ ܗܘܝܬܐ ܕܠܘܟܝܐ. ܛܘܦܣܐ ܠܗܕܟ ܟܢܕܐ، ܟܢܕܝ̈ܐ ܘܦܪܢܣܝ̈ܐ ܓܘ ܐܩܠܝܡܐ ܕܟܘܒܝܟ ܘܟܢܕܐ. ܐܢܝ ܥܒܕܐ ܩܛܪܐ ܒܝܢ ܡܬܚܐ ܘܐܚܪܢܐ. ܟܠ ܚܕ ܡܬܚܐ ܒܪܐ ܒܝܢܬܝܗܝ، ܝܥܢܝ، ܥܠܕܒܒܘܬܐ ܐܘ ܡܚܟܝܬܐ ܘܦܠܛܐ ܒܚܕܕܐ. ܘܐܢܝ ܥܒܕܐ ܩܛܪܐ، ܝܥܢܝ ܕܡܢ ܒܝܢ ܡܬܚܐ ܘܡܬܚܐ. ܐܦ ܐܝܬܠܢ ܩܛܪܐ ܐܚܪܢܐ ܕܥܒܕܐ ܝܠܗ ܒܝܢ ܫܟܝܢ̈ܐ ܕܐܩܠܝܡܐ ܕܒܣܟ ܕܐܣܦܢܝܐ ܘܫܟܝܢ̈ܐ ܕܬܡܝܠ ܓܘ ܣܪܝܠܢܟܐ، ܕܝܢܦܠܐ ܓܘ ܬܝܡܢܐ ܕܗܢܕ. ܐܟܐ ܐܣܦܢܝܐ ܝܠܗ ܓܘ ܝܘܪܘܦ، ܘܐܟܐ ܐܝܬܢ ܣܪܝܠܢܟܐ ܝܠܗ ܓܘ ܐܣܝܐ. ܗܡ ܐܝܒܪܐ ܣܒܒ ܕܐܟܝ ܕܐܡܪܢ ܚܕܟܡܐ ܫܟܝܢ̈ܐ ܙܥܘܪ̈ܐ، ܐܘܡܬܘܬܐ، ܝܥܢܝ ܐܘܡܬܐ ܙܥܘܪܬܐ ܠܐܟܐ، قوميات ܙܥܘܪ̈ܐ ܠܐܟܐ، ܦܡܢ ܗܕܟ ܐܝܒܪܐ ܩܛܪܐ ܒܝܢܬܝܗܝ. ܘܐܝܬܢ ܗܡ ܩܛܪܐ ܐܚܪܢܐ ܒܝܢ ܟܫܡܝܪ ܘܗܢܕ. ܟܫܡܝܪ ܝܠܗ ܚܕܐ ܡܕܝܢܬܐ ܐܘ ܚܕܐ ܦܢܝܬܐ ܬܚܘܡܝܬܐ ܝܠܗ ܡܐ ܒܝܢ ܗܢܕ ܘܦܟܣܬܢ. ܦܟܠ ܚܕ ܡܢܗ ܒܥܐ ܡܫܠܛܢ ܐܠܗ، ܟܠ ܚܕ ܝܐܡܪ ܕܝܗ ܝܠܗ. ܗܢܕ ܝܐܡܪܐ ܕܝܗ ܝܠܗ ܐܢܐ ܐܪ̈ܥܬܐ ܬܒܝܥܐ ܠܗܢܕ، ܘܦܟܣܬܢ ܝܐܡܪܐ ܠܐ، ܕܝܢ ܝܠܗ. ܐܝܬܢ ܗܡ ܓܘ ܩܛܪܐ ܐܚܪܢܐ ܕܝܠܗ ܒܪܝܐ ܓܘ ܐܝܪܠܢܕܐ ܘܒܪܝܛܢܝܐ. ܟܠ ܚܕ ܡܬܚܐ ܩܝܡܝ ܕܪܩܘܒܠ ܚܘܟܡܐ ܓܘ ܒܪܝܛܢܝܐ ܐܢܐ ܐܝܪܠܢܕܝ̈ܐ، ܘܒܥܝ ܦܪܫܐ. ܐܠܐ ܥܡ ܕܐܗܐ ܐܝܬ ܒܨܘܪ̈ܝܬܐ ܡܒܣܘܡܐ ܥܡ ܫܟܝܢ̈ܐ ܕܐܘܚܕܢܘܬܐ ܘܠܐ ܥܒܕܝ ܩܛܪ̈ܐ. ܢܝܚܐ ܢܝܚܐ ܩܡ ܠܗ ܡܬܪܘܣܐ ܠܢ وضعية ܕܝܗܝ، ܐܝܟܢܝܘܬܐ ܕܝܗܝ، ܡܒܣܘܡܐ ܠܗܝ، ܘܠܐ ܬܕܠܐ ܥܒܕܝ ܩܛܪ̈ܐ، ܬܕܠܐ ܒܪܝ ܩܛܪ̈ܐ ܒܝܢܬܝܗܝ. ܗܝ ܩܢܝܐ ܝܠܗܝ ܥܠ ܟܠܝܗܝ ܙܕܩ̈ܐ ܬܘܕܝܬܢܝ̈ܐ. ܐܢ ܦܝܫܝ ܗܘܝ ܠܗ ܙܕܩ̈ܐ، ܐܢ ܬܘܕܝܬܢܝ̈ܐ ܐܘ ܐܘܡܬܢܝ̈ܐ ܐܘ ܡܢܕܝ ܐܚܪܢܐ ܙܕܩ̈ܐ، ܗܕܟ ܒܬ ܦܪܩܝ ܠܐܢܐ ܩܛܪ̈ܐ ܡܐܟ ܕܝܠܗ ܓܘ ܐܬܪܐ ܥܪܒܝܐ. ܐܝܬܢ ܥܡܘܠ̈ܐ ܐܚܪ̈ܢܐ، ܥܒܘܕ̈ܐ ܐܚܪ̈ܢܐ ܐܝܬܢ ܥܒܘܕ̈ܐ ܓܘܓܪܦܝ̈ܐ. ܝܠܗ ܐܢܝ ܕܝܗܘܐ ܒܐܘܪܚܐ ܕܓܪܒܝܬܐ ܕܚܕܟܡܐ ܐܘܚܕܢܘܬܐ ܡܕܥܪܬܐ ܕܡܬܪܨܬܐ ܚܘܒܝ ܐܩܠܝܡܝ ܥܠ ܚܘܫܒܢܐ ܕܐܘܚܕܢܘܬܐ ܐܚܪ̈ܢܐ. ܝܥܢܝ ܐܟܐ ܐܝܬܢܝ ܚܕ ܬܫܥܝܬܢܐܝܬ، ܒܥܝ ܚܕܟܡܐ ܐܘܚܕܢܘܬܐ ܕܡܕܥܪܝ ܬܚܘܒܐ ܕܝܗܝ، ܡܕܥܪܝ ܠܗ ܠܩܕܡܝܐ ܕܐܟ ܕܗܘܝ ܗܘܐ، تابع ܕܝܗ، ܝܥܢܝ ܦܝܫܝ. ܘܕܠܘܟܝܐ ܕܬܪܨ ܒܐܗܐ، ܐܘܐ توتر، ܐܘ ܕܠܘܟܝܐ ܕܝܒܪܐ. ܐܝ ܒܥܝ ܐܝܟܢܝܘܬܐ ܠܐ ܚܫ ܥܠ ܥܒܘܕ̈ܐ ܓܘܓܪܦܝ̈ܐ ܨܦܝ̈ܐ. ܠܐ ܥܠ ܥܒܘܕ̈ܐ ܨܦܝ̈ܐ، ܐܠܐ ܣܒܒ ܐܣܪܝ ܒܩܛܪܐ ܕܪܘܚܬܐ ܐܩܠܝܡܝܬܐ ܩܛܪܬܐ. ܐܟܐ ܐܝܬܢܝ توسع ܕܐܝ ܕܐܘܚܕܢܘܬܐ ܘتوسع إقليمي، ܩܛܝܪܐ ܝܠܗ ܟܠ ܚܕ ܒܥܐ، ܝܥܢܝ ܩܕ ܡܪܚܫ، ܒܐܡܪܚ ܚܢܝܢܐ ܕܝܗ ܥܠ ܚܘܫܒܢܝܐ ܕܐܘ ܐܘܚܕܢܐ ܐܚܪܬܐ. ܦܐ ܥܒܘܕ̈ܐ ܓܘܓܪܦܝ̈ܐ ܒܐܡܪܝ ܐܘ تابع ܕܝܢ ܝܠܗ، ܐܘ ܛܘܪܐ ܕܝܢ ܝܠܗ، ܐܘ ܐܝܐ ܦܢܝܬܐ ܕܝܢ ܝܠܗ. ܘܐܝܡܢ ܕܝܣܪܚ ܠܗ ܐܝܐ، ܐܘ ܥܒܘܕܐ ܓܘܓܪܦܝܐ ܓܘ ܥܒܘܕܐ ܕܫܟܝܢ̈ܐ، ܕܐܡܪ ܗܘܐ ܠܢ ܕܝܙܝܕܝ ܫܟܝܢ̈ܐ، ܐܟܐ ܒܥܝܬܐ ܕܫܩܠܝ ܐܪ̈ܥܬܐ ܐܚܪ̈ܢܐ ܩܐ ܣܒܒ ܫܟܝܢ̈ܐ ܙܝܕ ܠܗܝ، ܒܥܘܝܬ̈ܐ ܙܝܕ ܠܗܝ، ܣܢܝܩܘܝܬ̈ܐ ܙܝܕ ܠܗܝ، ܡܢ ܗܕܟ ܒܥܝܬܐ ܕܫܩܠܝ ܐܪ̈ܥܬܐ ܐܚܪ̈ܢܐ. ܦܐ ܐܟܐ ܒܠܟܐ ܕܠܐ، ܐܘ ܕܠܘܟܝܐ ܕܒܪܐ ܒܕܐܢܝ ܐܬܪ̈ܘܬܐ، ܒܠܟܐ ܠܐ ܚܫ ܥܠ ܥܒܘܕ̈ܐ ܓܘܓܪܦܝ̈ܐ ܨܦܝ̈ܐ. ܡܣܒܒ ܝܠܗ ܐܣܝܪܐ ܒܡܢܕܝܢ̈ܐ ܐܚܪ̈ܢܐ ܒܘܫ ܓܘܪ̈ܐ ܡܐܟ ܪܘܚܬܐ ܐܩܠܝܡܝܬܐ ܩܛܪܬܐ. ܒܙܒܢܐ ܕܩܐܡ ܠܐ ܡܨܝ ܐܘܚܕܢܘܬܐ ܕܡܬܪܨܐ ܬܚܘܒܐ ܕܠܐ ܕܝܫܐ ܙܕܩ̈ܐ ܐܘ ܡܪܘܬܐ ܕܐܘܚܕܢܘܬܐ ܐܚܪ̈ܢܐ ܐܕܝܘܡ. ܐܠܐ ܐܝܬܢܝ ܡܛܟܣܬܐ ܬܒܝܠܝܬܐ ܕܝܠܗ ܡܛܟܣܬܐ ܕܐܡܘܬ̈ܐ ܡܚܝܕ̈ܐ، ܕܗܘܐ ܠܗ ܐܠܗ ܩܕ ܐܗܝ ܚܙܝܐ ܟܘ ܕܐܢܐ، ܐܘ ܐܗܝ ܟܘ ܡܫܚܐ ܟܘ ܕܐܢܐ، ܒܐܡܪܚ ܨܘܬ̈ܐ، ܐܢܐ شؤون، ܘܐܢܝ ܡܬܝ ܪܒܐ ܓܗ̈ܐ ܬܚܘܒ̈ܐ ܕܐܢܝ ܩܛܪ̈ܐ، ܘܡܕܪܣܝ ܠܗ، ܡܡܛܝ ܠܗ ܠܚܕܕܐ ܐܢܝ ܐܘܚܕܢܘ̈ܬܐ ܒܐܘܪܚܐ ܕܦܘܣܩܢ̈ܐ، قرارات ولاية دولية، ܘܬܕ ܠܐ ܒܪܐ ܟܡܐ ܕܡܨܝܐ ܬܕ ܠܐ ܒܪܐ ܩܛܪ̈ܐ ܐܘ ܩܪܒܐ ܒܝܢ ܕܐܢܝ ܐܘܚܕܢܘ̈ܬܐ. ܗܠ ܐܟܐ ܒܬ ܐܬܚ ܠܚܘܬܡܐ ܕܟܬܒܐ ܕܓܘܓܪܦܝܐ، ܣܕܪܐ ܥܨܝܪܝܐ، ܕܝܗܘܐ ܓܘܓܪܦܝܐ ܓܘܢܝܬܐ.